ଯେ ଆମର ପୂର୍ବତନ ଛାତ୍ର ପ୍ରମୁଖ ଖେଳାଳି। ଆଶା କରିବି ସେ ଆମ ସମସ୍ତଙ୍କୁ ଆଜି ବିଷୟରେ କିଛି କହିବେ। ନମସ୍ତେ। ପ୍ରୋଗ୍ରାମ ମତା ପାଇଁ ଆମ୍ଭେ ପରେ ସାକ୍ଷାତ ହେବା ପୁଣି ବିରତି ପରେ। ଧନ୍ୟବାଦ। ମ୍ୟାଚ୍ ଚାଲିছে କହି। काटाकाटी करा नहीं है। Ya. आराम करो। से डबा वाला कंफर्ट आनी अजय आनी बाकी ଆଉ ସାବୁନ ଆଣିଛି ବଡ଼ ବଡ଼ଟା। ଚାପ। આવે આવે। ନା ନା। ସାରା ସଂସାରରେ ଏହି આસો આસો। Hello hello ହେଇଯାଉଛି। ଏଇ ମ୍ୟାଚ୍ର ପରେ ପରେ ଆମର ସେମିଫାଇନାଲ ଆରମ୍ଭ ହେଇଯିବ। ତେଣୁକରି ମୁଁ ଅନୁରୋଧ କରିବି, ମ୍ୟାଚ୍ ସଞ୍ଜୟ ସୁଶୀଲ କ୍ରିକେଟ, ଆଉ ତାପରେ ମ୍ୟାଚ୍ ଥାର୍ଡର ୱିନର ରଞ୍ଜିତ ସାମିବା ବିନୋଦ କୁଲୁ, ସେମାନେ ଫାର୍ଷ୍ଟ ସେମି ଖେଳିବେ।